Okay، ܐܚܘܢܘ̈ܬܐ ܚܬܘ̈ܬܐ، please، ܕܐܗܐ ܡܫܪܘܟ ܝܠܗ حفلة ܕܝܢ، please، ܒܣ ܛܠܒܢ ܡܢ ܟܠܝܗܝ ܕܫܩܠܝ ܕܘܟܬܐ ܠstage، ܒܣ ܝܗܒܬܘܢ ܐܘܪܚܐ ܬܟܠܘ ܚܬܢܐ، please، ܘܟܠ ܕܡܓܪܫܢ̈ܐ ܫܩܠܐ. ܐܚܘܢܘ̈ܬܐ ܚܬܘ̈ܬܐ ܡܝܩܪ̈ܐ، ܐܪ̈ܚܢ ܥܙܝܙ̈ܐ، ܓܘܢܩ̈ܐ ܘܚܡ̈ܬܐ، ܒܫܝܢܐ ܐܬܐ ܠܘܟܘܢ ܟܠܘܟܘܢ ܐܕܝܘܡ ܥܡܢ ܓܘ قاعة Imperial Paradiso. ܐܕܝܘܡ ܝܠܗ ܟܠܢ ܓܡܥ ܠܢ ܒܐܕܝ ܝܘܡܐ، ܝܠܗ ܦܨܚܘܬܐ ܪܒܬܐ ܬܐ ܟܠܢ ܕܦܨܚܘܚ ܥܡ ܕܟܠܘ ܚܬܢܐ، ܥܡ ܕܡܪ̈ܘܬܝܗܝ ܐܣܥܕ ܓܘܠܐ ܘܒܘܫܪܐ ܥܙܝܙܐ. ܝܠܗ ܚܕ ܝܘܡܐ ܒܪܝܟܐ ܝܠܗ أكيد. ܐܚܘܢܢ ܥܙܝܙܐ ܡܪܝܘ ܝܠܗ ܝܟܢܐ ܕܝܡܗ ܘܒܒܗ، ܝܠܗ ܥܙܝܙܐ ܘܕܠܠܐ ܬܐ ܝܡܗ ܒܘܫܪܐ. ܡܫܡܥܘ ܠܢ ܚܕ ܟܦܐ ܬܐ ܡܪܝܘ ܘܪܒܝܟܐ، please. ܐܚܘܢܘ̈ܬܐ ܚܬܘ̈ܬܐ ܡܝܩܪ̈ܐ، ܒܫܝܢܐ ܐܬܐ ܠܘܟܘܢ ܚܕܐ ܓܗܐ ܐܚܪܬܐ، ܒܫܝܢܐ ܐܬܐ ܠܘܟܘܢ ܟܠܘܟܘܢ ܥܡܢ ܐܕܝܘܡ ܒܐܕܝ ܝܘܡܐ ܒܪܝܟܐ، ܝܠܗ أكيد ܚܕ ܦܨܚܘܬܐ ܬܐ ܟܠܢ. ܘܒܫܡܐ ܕܗܘ ܡܫܡܗܐ ܓܢܒܪܐ ܐܕܝܘܡ ܡܢܢ، ܥܙܝܙܝ ܘܐܚܘܢܝ، ܝܠܗ Chaldean superstar all the way from Melbourne، ܐܝܡܢ ܙܟܘܝ. وأكيد ܝܠܗ ܡܢܢ maestro keyboard ܐܚܘܢܢ ܥܙܝܙܐ ܡܢ ܡܠܒܘܪܢ، ܒܣܡܢ ܙܘܗܝܪ، ܘܡܚܝܢܐ ܕܛܢܒܘܪ ܐܚܘܢܢ ܥܙܝܙܐ ܝܘܪܡ، ܒܫܝܢܐ ܐܚܘܢܐ ܥܙܝܙܐ ܡܢܢ ܐܕܝܘܡ. ܘܐܚܘܢܝ ܘܥܙܝܙܝ ܘܕܠܠܝ ܡܚܝܢܐ ܕpercussion ܥܙܝܙܐ ܠܘܪܢܣ ܕܢܝܐܠ. وأكيد ܚܕ طلب وشكر خاص ܬܐ ܐܕܝܘܡ ܡܢܢ ܡܓܪܫܢ̈ܐ ܕܫܟܠܐ ܘvideo Infant Weddings by ܐܚܘܢܢ ܥܙܝܙܐ ܦܝܢܢ. ܘܐܝܬܠܢ ܐܕܝܘܡ live stream، نقل مباشر، ܝܠܗ WH Events Live. ܘܐܝܬܠܝ ܚܕ ܚܘܒܐ ܘܐܝܩܪܐ ܬܐ ܟܠܘܟܘܢ ܝܘܢ ܐܕܝܘܡ ܚܕܝܪܐ ܡܢܘܟܘܢ ܕܡܫܪܟܢ ܒܐܕܝ ܦܨܚܘܬܐ ܪܒܬܐ، ܥܪܝܦܐ ܕحفل ܪܡܝ ܬܐܘܡܐ. ܒܫܟܪܢ ܥܡܘ ܐܣܥܕ ܓܘܠܐ ܘܒܘܫܪܐ ܕܚܕܝܪܝ ܡܢܘܟܘܢ ܕܡܫܪܟܢ ܒܐܕܝ ܦܨܚܘܬܐ ܡܢܘܟܘܢ. ܘܚܕ طلب خاص ܐܝܬܢ، ܚܕ شكر خاص ܬܐ decoration of ܐܝܐ flowers ܘورد، ܥܙܝܙܬܐ ܗܕܝܪ ܟܘܙܐ. ܡܫܡܥܘ ܠܢ ܚܕ ܟܦܐ ܛܠܘ، please. وأكيد ܡܢܢ ܐܕܝܘܡ ܐܚܘܢܢ ܥܙܝܙܐ DJ Alex, number one in Sydney. Thank you. Ladies and gentlemen, good evening and welcome to Imperial Paradiso. My name is Rami Toma. I'll be the master of ceremony to celebrate this amazing weddings. It is pleasure and honor to participate this amazing wedding for the beautiful couple, Mario and Rebecca. Big round of applause, ladies and gentlemen. On behalf of the groom and the bride, and also on behalf of their parents, we like to welcome you all. And also on behalf of our amazing superstar singer, all the way from Melbourne, Ayman Zakhoui. And also we have the amazing band. We have the keyboard player, the maestro, Basman Zuhair, all the way from Melbourne. And on the tambur, buzuk, we have Yoram. And on the electronic drums, we have Lawrence Daniel. And also we thank you all the photography and video by Infant, by Finan. And also to remind you, we do have a live stream by WH Events Live. Thank you. Can I hear a big round of applause, ladies and gentlemen? Thank you. Okay. All right, ladies and gentlemen, ܐܚܘܢܘ̈ܬܐ ܚܬܘ̈ܬܐ ܡܝܩܪ̈ܐ. Let's all welcome together the bridal party, the first couple, Lisandro Yaquna and Grace Sevilla. يلا. يلا هلاهل، هلاهل. ܒܢܘ̈ܬܐ ܘܚܬܘ̈ܬܐ ܡܝܩܪ̈ܐ، ܩܒܠܘܟ ܒܫܝܢܐ. Ladies and gentlemen, let's all welcome together Musa Shikwana and Sally Whelan. ܝܠܐ. ܝܠܐ ܗܠܐ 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 ܗܠܐ. ܝܠܐ Musa and Sally. All right, ladies and gentlemen, let's welcome the best man and the maid of honor. ܐܚܘܢܘ̈ܬܐ ܘܚܬܘ̈ܬܐ، ܒܩܒܠܘܟ ܒܫܝܢܐ ܪܘܫܡܝܐ. Let's welcome Joseph Dawood and Jamie Lee. ܝܠܐ، ܗܐ، ܗܐ. ܝܠܐ ܡܪܡܘܢ ܟܠܝܠܝ̈ܬܐ، ܡܪܡܘܢ، ܝܠܐ ܚܝܬܐ. ܝܠܐ ܗܠܐ ܗܠ، ܗܠܐ ܗܠ. ܝܠܐ Joseph and Jamie. ܝܠܐ. Okay، ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܕܒܩܒܠܘܟ ܒܫܝܢܐ ܐܢܐ ܥܓܝܙ ܙܥܘܪ̈ܐ ܓܘܢܩ̈ܐ ܘܚܡ̈ܬܐ. ܩܒܠܘܟ ܒܫܝܢܐ page boy and flower girl، Matthias Tola and Pia Hanna. Hey! ܝܠܐ. Okay, ladies and gentlemen, it's time to welcome the king and the queen for the amazing night to celebrate and welcome him all together. Tonight, the 19th of October 2024, it's gonna be an amazing night to remember always and forever. ܐܚܘܢܘ̈ܬܐ ܚܬܘ̈ܬܐ ܡܝܩܪ̈ܐ، ܐܬܐ ܠܗ ܥܕܢܐ ܕܩܒܠܘܟ ܒܫܝܢܐ ܡܠܟܐ ܘܡܠܟܬܐ. ܡܪܝܘ ܝܠܗ ܝܟܢܐ ܕܝܡܗ ܘܒܒܗ، ܥܙܝܙܐ ܘܕܠܠܐ ܕܒܘܫܪܐ ܘܐܣܥܕ. ܐܬܐ ܠܗ ܟܠܟܠܝܬܐ، ܡܫܡܘܢ، ܡܫܡܘܢ. ܩܡ ܡܫܪܘܟ ܘܩܒܠܘܟ ܒܫܝܢܐ ܟܠܘ ܚܬܢܐ، ܟܒܥܢ ܡܩܒܠܢ ܒܫܝܢܐ ܥܙܝܙܐ، ܐܚܘܢܢ ܥܙܝܙܐ، Chaldean superstar, all the way from Melbourne. ܐܚܘܢܢ ܥܙܝܙܐ، ܐܝܡܢ ܙܟܘܝ. Okay. ܐܚܘܢܘ̈ܬܐ ܚܬܘ̈ܬܐ، ܡܫܡܘ ܠܝ ܟܠܟܠܝܬܐ، ܡܫܡܘ ܠܝ ܘܡܪܡܘܢ، ܝܠܐ ܚܝܬܐ ܓܘ ܫܡܝܐ. ܟܒܥܢ ܐܡܪܢ ܓܘ ܙܡܪܝܬܐ ܕܐܘ ܡܫܡܗܐ ܓܢܒܪܐ، ܐܝܡܢ ܙܟܘܝ، ܒܫܡܥܘܬܘܢ ܗܘ ܩܠܐ ܚܠܘܝܐ. ܘܡܢܝ ܐܢܐ ܪܡܝ ܬܐܘܡܐ، ܟܐܡܪܢ ܛܠܘܟܘܢ ܦܬܚܘܢ ܐܘܪܚܐ ܬܐ ܚܡܬܐ ܕܚܡܬܐ ܪܒܝܟܐ ܗܘܠܐ ܐܬܐ ܠܗ. ܐܡܐ ܕܚܬܢܐ، ܐܡܐ ܕܚܬܢܐ، ܗܘ ܓܘܢܩܐ ܕܓܘܢܩ̈ܐ ܘܡܠܟܐ ܡܪܝܘ، ܡܐܟ ܡܠܟܐ ܒܐܝܕܗ ܐܪܝܐ. ܟܐ ܛܠܒܢ ܡܢ ܐܠܗܐ ܢܛܪ ܡܪܝܘ ܘܪܒܝܟܐ ܘܚܝܘܬܐ ܡܠܝܬܐ ܡܢ ܒܘܪ̈ܟܬܐ ܕܡܪܝܐ. ܐܡܐ ܕܢܫܘ̈ܬܐ ܕܟܠܘ ܘܚܬܢܐ، ܩܒܠܢܘܟܘܢ ܟܠܘܟܘܢ ܒܫܝܢܐ، ܡܫܡܘ ܠܝ ܟܠܟܠܝܬܐ ܘܡܥܒܪܘܬܘܢ ܚܕܢܐ ܒܣܝܡܬܐ. ܐܚܘܢܘ̈ܬܐ ܚܬܘ̈ܬܐ، ܫܩܠܘ ܒܫܝܢܐ ܡܠܟܐ ܘܡܠܟܬܐ، ܓܘܪܐ ܘܒܟܬܐ، Mario and Rebecca Gulla. ܐܝܡܢ ܙܟܘܝ. هاي، هاي. الله، الله، الله. يلا، سوق. إيه، إيه. الله، سوق الدلالة، إيه، دلالة. هاي، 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 هاي. إيه، إيه. هلا هل، هلا هل، هلا هل. هي، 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 ما شاء الله. هاي، هاي، هاي. أها، هل، هل. يلا صوتي. هاي، هاي. الله، الله. One, two, three، هلا. هي، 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 هلا. ܗܘܛܝ ܠܥܕܢܐ، ܫܝܫܘ ܚܪܘܫܢܐ، ܛܝ ܠܥܕܢܐ، ܫܝܫܘ ܚܪܘܫܢܐ، ܛܝܢܐ ܟܠܘ ܕܠܬܐ ܘܚܬܢܐ ܫܛܪܢܐ، ܛܝܢܐ ܟܠܘ ܕܠܬܐ ܘܚܬܢܐ ܫܛܪܢܐ، ܕܡܘ ܠܡܚܝܐ، ܙܘܪܢܐ ܠܠܓܝܐ، ܐܝܟ ܫܪܝ ܝܡܐ، ܒܨܚܘܬܐ ܒܚܝܐ، ܘܒܒܐ ܡܣܟܢܐ، ܩܒܘܠ ܒܫܝܢܐ، ܛܫܘ ܝܠܫܐ، ܐܢܬܘ ܒܬ ܥܝܢܐ، ܘܗܘܛܝ ܠܥܕܢܐ، ܫܝܫܘ ܚܪܘܫܢܐ، ܛܝ ܠܥܕܢܐ، ܫܝܫܘ ܚܪܘܫܢܐ، ܛܝܢܐ ܟܠܘ ܕܠܬܐ ܘܚܬܢܐ ܫܛܪܢܐ، ܛܝܢܐ ܟܠܘ ܕܠܬܐ ܚܬܢܐ ܫܛܪܢܐ. ܝܠܗ ܒܢܬܢ ܕܪܝ ܟܠܟܠܝܬܢ، ܛܝܢܐ ܟܠܘ ܒܓܠܐ ܚܘܪܐ، ܚܡܬܐ ܕܚܡܬܐ ܘܝܠܗ ܒܢܬܢ ܕܪܝ ܟܠܟܠܝܬܢ، ܛܝܢܐ ܟܠܘ ܒܓܠܐ ܚܘܪܐ، ܚܡܬܐ ܕܚܡܬܐ ܘܓܘܢܩܐ ܒܪܩܕܐ، ܚܘܪܝܗ ܒܓܘܪܐ، ܘܓܘܢܩܐ ܒܪܩܕܐ، ܡܪܝܘ ܠܓܘܪܐ، ܐܕܝܘܡ ܪܩܕܐ ܠܟܠܐ، ܐܝܡܢ ܝܠܗ ܙܡܪܐ، ܐܕܝܘܡ ܪܩܕܐ ܠܟܠܐ، ܐܢܐ ܒܙܡܪܢ ܘܒܐܡܪܢ، ܬܝܠܢ ܘܡܘܬܝܠܢ، ܚܬܢܐ ܫܛܪܢܐ، ܡܢܘ ܟܠܘ، ܫܬܠܐ ܬܪܝܚܢܐ، ܬܝܠܢ ܘܡܘܬܝܠܢ، ܚܬܢܐ ܫܛܪܢܐ، ܡܢܘ ܟܠܘ، ܫܬܠܐ ܬܪܝܚܢܐ، ܐܝܟ ܒܒܘ ܕܐܝܐ، ܐܝܟ ܒܒܘ ܕܐܝܐ، ܟܡܐ ܝܠܗ ܚܠܘܝܐ، ܣܩܝܠܐ ܘܓܠܕܝܐ، ܐܝܟ ܒܒܘ ܕܐܝܐ، ܐܝܟ ܒܒܘ ܕܐܝܐ، ܟܡܐ ܝܠܗ ܚܠܘܝܐ، ܣܩܝܠܐ ܘܓܠܕܝܐ. ܓܙܠܐ، ܡܣܝܢܝ ܒܓܪܬ ܙܘܓܐ ܕܕܠܠܐ، ܠܟܒܘܟ ܠܣܗܪܐ ܕܫܡܫܐ ܙܠܐ، ܡܣܝܢܝ ܒܓܪܬ ܙܘܓܐ ܕܕܠܠܐ. ܒܒܐ ܕܝܝ، ܒܒܐ ܕܝܝ، ܡܝܠܝ ܚܠܘܝܐ، ܣܩܝܠܐ ܘܓܠܕܝܐ، ܒܒܐ ܕܝܝ، ܒܒܐ ܕܝܝ، ܟܡܝܠܝ ܚܠܘܝܐ، ܣܩܝܠܐ. Let's go! Oh yeah! جماعة ready baby? Hey, hey. Are you ready? One, two, three, let's go! هاي، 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 هاي. ܐܡܢ، ܐܡܢ. ܗܝ، ܗܝ، ܗܝ. ܘܝ، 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 ܘܝ. يلا سوا عريس. ويلا ܡܠܟܝܢܝ ܘܡܠܟ ܠܡܪܙܢܐ، ܫܡܫܐ ܫܡܥܢܐ ܘܥܝܢܘܟ ܒܗܪܢܐ. يلا ܡܠܟܝܢܝ ܡܠܟ ܠܡܪܙܢܐ، ܫܡܫܐ ܫܡܥܢܐ ܥܝܢܘܟ ܒܗܪܢܐ. ܗܝ ܓܒܝ، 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 ܠܝܠܝܢܐ، ܠܝܠܝܢܐ. ܓܒܝ، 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 ܕܙܡܘܪ ܘܠܝ ܠܝܠܝܢܐ ܝܐ. ܐܢܐ ܡܠܟܢܝ ܡܢ ܢܝܢܘܐ، ܐܠܗܐ ܒܪܝܢܐ، ܡܠܟܬܐ ܡܢ ܒܒܠ، ܡܠܟܘܬܐ ܙܕܢܐ. ܡܠܟܬܐ ܡܢ ܢܝܢܘܐ، ܐܠܗܐ ܒܪܝܢܐ، ܡܠܟܬܐ ܡܢ ܒܒܠ. ܐܡܢ، ܐܡܢ، ܐܡܢ. ܓܒܝ، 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 ܠܝܠܝܢܐ، ܠܝܠܝܢܐ. ܓܒܝ، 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 ܕܙܡܘܪ ܘܠܝܟܐ. ܗܝ ܡܘ ܝܠܢ، ܡܘ ܝܠܢ ܕܠܠܝ، ܡܘ ܝܠܢ، ܡܘ ܝܠܢ ܗܘܪܝ، ܕܘܝ ܙܪܕܝ ܙܘܝܢܐ ܠܢ ܕܠܠܝ. ܡܘ ܝܠܢ، ܡܘ ܝܠܢ ܕܠܠܝ، ܗܝ ܡܘ ܝܠܢ، ܡܘ ܝܠܢ ܕܠܠܝ، ܗܝ ܡܘ ܝܠܢ، ܡܘ ܝܠܢ ܗܘܪܝ، ܕܘܝ ܙܪܕܝ ܙܘܝܢܐ ܠܢ ܕܠܠܝ. ܡܘ ܝܠܢ، ܡܘ ܝܠܢ ܕܠܠܝ. ܗܝ، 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 ܗܝ. ܐܠܗ ܚܠܝ ܠܘܟܝ ܒܝܢܝ، ܙܘܓܝ ܕܝܠܝ ܒܝܘܢܝ، ܝܘܢ ܪܘܚܝ ܩܬܝ ܘܒܝܪܚܝ ܡܢܝ ܫܢܝ. ܒܝܕ ܩܘܡܘ ܫܟܠܢܐ ܝܣܩܠܗ ܓܢܢ، ܫܘܦܪܐ ܕܕܘܢܝܐ ܟܠܗ ܒܝ ܕܥܝܢܝ ܚܙܢܢܐ، ܚܠܝܠܘ ܟܐ ܒܥܝܢܝ، ܙܘܓܐ ܕܥܝܢܝ ܒܝܗܒܢܝ، ܝܗܒܢܐ ܪܘܚܝ ܩܬܝ ܘܒܝܪܚܝ ܡܢ ܫܢ̈ܐ، ܒܝܕ ܩܘܡܘ ܫܟܠܢܝ، ܣܩܠܗ ܓܢܢ، ܫܡܪܢ ܕܕܘܢܝܐ ܟܠܗ، ܒܚܙܢܐ ܐܢܐ. ܐܢ ܒܥܝܐ ܝܠܗ ܐܡܪܝ ܫܠܚܬܘ ܓܢܝ ܡܢ ܓܢܓܘܪܝ، ܐܢܐ ܩܬܘ ܗܪ ܒܥܝܢ ܚܘܠܡܢܝ ܡܢܗ ܒܚܝܢ. ܐܢ ܒܥܝܐ ܝܠܗ ܐܡܪܝ ܫܠܚܬܘ ܓܢܝ ܡܢ ܓܢܓܘܪܝ، ܐܢܐ ܩܬܘ ܗܪ ܒܥܝܢ ܚܘܠܡܢܝ ܡܢܗ ܒܚܝܢ. ܐܝܬܢ ܚܕ ܪܙܐ ܒܠܒܝ ܘܠܐ ܝܠܗ ܒܓܠܝܘ ܩܬܝ، ܐܝܢܐ ܚܒܟܐ ܠܐ ܝܠܗ ܪܝܫܬܝ ܡܢ ܟܠܐ ܩܡ ܒܬܝ. ܐܝܬܢ ܚܕ ܪܙܐ ܒܠܒܝ ܠܐ ܝܠܗ ܒܓܠܝܘ، ܐܝܢܐ ܚܒܟܐ ܠܐ ܝܠܗ ܪܝܫܬܝ ܡܢ ܟܠܐ. ܐܬܢ ܓܪܓ ܠܐ ܓܫܩܬ ܓܘ ܢܘܪܐ، ܢܘܪܐ ܓܪܓ ܗܘܐ ܓܫܩ ܒܝܟ، ܣܒܒ ܐܬܢ ܒܣܩܝܛܬ ܡܢ ܢܘܪܐ، ܢܘܪܐ ܠܐ ܝܠܗ ܨܦܝܐ ܡܐܟ ܕܝܟ، ܢܘܪܐ ܠܐ ܝܠܗ ܨܦܝܐ ܗܝܟ ܡܐܟ ܕܝܟ. ܐܬܢ ܓܪܓ ܠܐ ܓܫܩܬ ܓܘ ܢܘܪܐ، ܢܘܪܐ ܓܪܓ ܗܘܐ ܓܫܩ، ܣܒܒ ܐܬܢ ܒܣܩܝܛܬ ܡܢ ܢܘܪܐ، ܢܘܪܐ ܠܐ ܝܠܗ. يلا عريس. Let's go, let's go. هيني. Oh yeah. Come on, baby, ready, ready. هلا. One, two, one, two, three, let's go. هاي، هاي، هاي. هلا، دهانة، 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 رافي. الله، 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 الله. القشناية، واي، واي، واي. أيوة، دهانة، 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 دهانة. واي، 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 واي. أمان، أمان. هلا، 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 ܐܝܫ ܛܠܢܬܐ، هلا، ܕܠܠܬܐ، هلا، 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 ܐܝܫ ܛܠܢܬܐ، هلا، ܕܠܠܬܐ، هلا، ܐܝܫ ܛܠܢܬܐ، هلا، ܕܠܠܬܐ، ܘܝܬܐ ܠܗ ܘܬܐ ܠܗ، ܐܝ ܟܠܘ ܡܛܐ ܠܗ. ܘܬܐ ܠܢ ܫܩܠܘܟ ܠܗ، ܘܬܐ ܠܢ ܫܩܠܘܟ ܠܗ، ܟܠܬܢ ܕܠܠܬܐ، ܬܐ ܠܢ ܫܩܠܘܟ ܠܗ. ܩܠܐ ܕܟܠܟܠܝܬܐ ܒܝ ܒܒܐ ܘܡܠܛܘܟ، ܟܠܬܐ ܕܒܝܬܝܢܝ ܚܘܒܐ ܒܥܒܕܘܟ ܠܗ. ܘܗܠܘܠܐ ܗܠܘܠܐ، ܟܠܬܝܢܝ ܗܠܘܠܐ، ܬܐ ܠܢ ܫܩܠܘܟ ܠܗ، ܩܠܘܠܐ ܡܠܛܘܠܐ. ܗܠܘܠܐ ܗܠܘܠܐ، ܟܠܬܝܢܝ ܗܠܘܠܐ، ܬܐ ܠܢ ܫܩܠܘܟ ܠܗ، ܩܠܘܠܐ ܡܠܛܘܠܐ. ܬܐ ܠܢ ܫܩܠܘܟ ܠܗ، ܬܐ ܠܢ ܫܩܠܘܟ ܠܗ، ܟܠܬܢ ܕܠܠܬܐ، ܬܐ ܠܢ ܫܩܠܘܟ ܠܗ. ܗܝ، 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 ܗܝ. ܟܠܬܝܢܝ ܡܟܘܦܝܢܐ ܒܝܢ ܟܠܝܗܝ ܒܢܬ̈ܐ، ܚܛܪܘܟ ܗܘܐ ܒܝܐ ܘܚܡܙܬ ܚܡܬܐ. ܟܠܬܝܢܝ ܡܟܘܦܝܢܐ ܒܝܢ ܟܠܝܗܝ ܒܢܬ̈ܐ، ܒܝܠܗ ܕܠܠܬܐ ܚܡܙܬ ܚܡܬܐ. ܘܗܠܘܠܐ ܗܠܘܠܐ، ܟܠܬܝܢܝ ܗܠܘܠܐ، ܬܐ ܠܢ ܫܩܠܘܟ ܠܗ، ܩܠܘܠܐ ܡܠܛܘܠܐ. ܗܠܘܠܐ ܗܠܘܠܐ، ܟܠܬܝܢܝ ܗܠܘܠܐ، ܗܠܘܠܐ ܗܠܘܠܐ، ܟܠܬܝܢܝ ܗܐ. ܠܝܠܝ ܠܝܠܝ ܠܝܠܝ، ܡܪܐ ܡܢܝ ܘܝ ܘܝ. ܠܝܠܝ ܠܝܠي ܠܝܠܝ، ܡܪܐ ܡܢܝ ܘܝ. ܠܝܠܝ ܠܝܠܝ، ܡܪܐ ܡܢܝ ܘܝ. ܠܝܠܝ ܠܝܠܝ، ܡܪܐ ܡܢܝ ܘܝ ܘܝ. ܠܝܠܝ ܠܝܠܝ. ܗܕܝ، ܗܕܝ، ܗܝ، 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 ܗܝ. ܗܝ، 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 ܗܝ. ܘܝܟܢܘ ܡܢ ܟܢܓܘܢܐ، ܠܝܟܢܝ ܠܝ، ܫܬܠܐ ܪܝܚܢܐ، ܠܝܟܢܝ ܠܝ، ܟܢܘ ܡܢ ܟܢܓܘܢܐ، ܠܝܟܢܝ ܠܝ، ܫܬܠܐ ܪܝܚܢܐ، ܠܝܟܢܝ ܠܝ، ܟܠ ܠܝܟܢܝ ܠܝ، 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 ܡܪܐ ܡܢܝ ܘܝ ܘܝ، ܠܝܟܢܝ ܠܝ، ܠܝ، ܡܪܐ ܡܢܝ ܘܝ، ܠܝܟܢܝ ܠܝ، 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 ܡܪܐ ܡܢܝ ܘܝ ܘܝ، ܠܝܟܢܝ ܠܝ، ܠܝ. يلا خلاص، special request. أجواء الشيا، ها. هايدي. Oh, yeah, yeah, yeah. Let's go, everybody, let's dance. يلا رامي. هاي، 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 هاي. ܗܕܝ، ܗܕܝ. One, two, three, يلا. ܐܢ ܐܬܝܘܠ ܚܠܘܠܐ ܚܠܘܠܐ، ܕܡܟܐ ܘܙܘܪܢܐ ܘܕܗܘܠܐ، ܪܩܕܝ ܓܘܢܩ̈ܐ ܘܚܡܬܐ، ܘܐܢܐ ܒܐܡܪܢ ܫܘܫܘܠܐ. ܐܬܝܘܠ ܚܠܘܠܐ ܚܠܘܠܐ، ܕܡܟܐ ܘܙܘܪܢܐ ܘܕܗܘܠܐ، ܪܩܕܝ ܓܘܢܩ̈ܐ ܘܚܡܬܐ، ܘܐܢܐ ܒܐܡܪܢ ܫܘܫܘܠܐ. ܐܕܝܘܡ ܪܩܕܐ ܠܐ ܟܠܐ، ܠܐ ܟܠܐ ܘܠܐ ܟܠܐ، ܐܣܡ ܩܠܡ ܕܡܐ، ܠܐ ܟܠܐ ܘܠܐ ܟܠܐ. ܐܕܝܘܡ ܪܩܕܐ ܠܐ ܟܠܐ، ܠܐ ܟܠܐ ܘܠܐ ܟܠܐ، ܐܣܡ ܩܠܡ ܕܡܐ، ܠܐ ܟܠܐ ܘܠܐ ܟܠܐ. ܐܝܬܘܢ ܩܘ ܚܡܬܐ، ܐܙܠܝ ܕܒܩܝ ܒܐܝܕܬܐ، ܒܠܝܠܐ ܪܫܐ ܕܚܓܐ، ܚܕܝ ܒܕܐ ܙܘܕܐ ܚܕܬܐ. ܟܐ ܐܝܬܘܢ ܩܘ ܚܡܬܐ، ܐܙܠܝ ܕܒܩܝ ܒܐܝܕܬܐ، ܒܠܝܠܐ ܪܫܐ ܕܚܓܐ، ܚܕܝ ܒܕܐ ܙܘܕܐ. ܐܕܝܘܡ ܪܩܕܐ ܠܝ ܟܠܝ، ܐܕܝܘܡ ܪܩܕܐ ܠܝ ܟܠܝ، ܣܦܩܐ ܩܠܡ ܕܡܐ، ܐܕܝܘܡ ܪܩܕܐ ܠܝ ܟܠܝ، ܐܕܝܘܡ ܪܩܕܐ ܠܝ ܟܠܝ. ܒܘܟܐ ܕܠܠܐ، ܪܒܐ ܚܘܟܪܟܐ، ܫܪܝܢܐ ܗܡܠܐ، ܪܒܐ ܚܘܟܪܟܐ، ܒܘܟܐ ܕܠܠܐ، ܪܒܐ ܚܘܟܪܟܐ، ܫܪܝܢܐ ܗܡܠܐ، ܪܒܐ. ܒܪܫܝ ܫܩܘܠܘܢܝܐ، ܣܪܝ ܚܘܬܝܟܐ، ܫܝ ܫܩܘܠܘܢܝܐ، ܗܪܝ ܒܝܣܡܢܐ، ܗܪܝ، ܗܪܝ، ܗܪܝ. ܗܝ، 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 ܗܝ. ܗܕܝ، ܗܕܝ. ܝܠܐ ܟܪܡܘ. ܘܝ، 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 ܘܝ. ܝܠܐ ܪܡܝ. ܐܗܐ. ܒܒܐ ܠܩܘܫܢܝܐ ܠܒܠܝܐ، ܘܝ، ܘܝ. ܗܝ، ܗܝ، ܗܝ. ܐܢܝ. ܝܠܐ ܚܣ ܡܫܪܟ ܘܣܬܘܢ ܩܕܝܢ. ܗܕܝ، ܪܕܝ، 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 ܪܕܝ. ܗܝ. ܟܒܘܟ ܒܠܝܠܐ، ܠܝܠܐ، ܠܝܠܐ، ܠܝܠܐ. ܟܒܘܟ ܨܦܝܡܐ ܘܝ ܘܝ، ܣܪܒܢܐ ܒܢܒܢܐ، ܕܝܡ ܕܡܫܡ ܘܝ ܘܝ، ܣܪܒܢܐ ܒܢܒܢܐ، ܕܝܡ ܕܡܫܡ ܘܝ ܘܝ، ܘܨ ܥܫܩ ܒܠܝܠܐ، ܟܒܐ ܕܪܫܡ ܘܝ ܘܝ، ܘܨ ܡܥܫܘܩ ܒܠܝܠܐ. ܐܡܢ، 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 ܐܡܢ. ܘܝ، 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 ܪܒܝ، ما شاء الله. ܐܝ، ܐܝ. ܘܝ ܒܫܝ، ܪܐ، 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 ܪܐ. ܒܪܕܝ. ܕܝܕܝ، ܕܝܕܝ، ܕܝ. ܐܢܐ ܝܪ، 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 ظالم ܝܪ، كافر ܝܪ. ܟܒܘܟ ܨܦܝܡܐ ܘܝ ܘܝ، ܣܪܒܢܐ ܘܒܢܒܢܐ، ܕܝܡ ܕܡܫܡ ܘܝ ܘܝ، ܣܪܒܢܐ ܘܒܢܒܢܐ، ܕܝܡ ܕܡܫܡ ܘܝ ܘܝ، ܘܨ ܥܫܩ ܒܠܝܠܐ، ܟܒܐ ܕܪܫܡ ܘܝ ܘܝ، ܘܨ ܡܥܫܘܩ ܒܠܝܠܐ. ܝܐ ܪܩܕܝ. ܟܒܘܟ ܒܠܝܠܐ. ܟܒܘܟ ܨܦܝܡܐ ܘܝ ܘܝ، ܣܪܒܢܐ ܘܒܢܒܢܐ، ܕܝܡ ܕܡܫܡ ܘܝ ܘܝ، ܠܣܪܒܢܐ ܘܒܢܒܢܐ، ܕܝܡ ܕܡܫܡ ܘܝ ܘܝ، ܘܨ ܥܫܩ ܒܠܝܠܐ، ܟܒܐ ܕܪܫܡ ܘܝ ܘܝ، ܘܨ ܡܥܫܘܩ ܒܠܝܠܐ. ܟܒܐ ܕܪܫܡ ܗܘܢܐ، ܐܡܢ، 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 ܐܡܢ. ܣܝ، ܐܝ، ܐܝ. ܚܝܐ ܓܢܘܟܘܢ ܓܘܢ ܚܝܘܬܘܢ. Thank you. ܒܣܡܐ ܓܢܘܟ ܥܙܝܙܐ ܐܚܘܢܢ ܐܝܡܢ ܙܟܘܝ، ܡܫܡܘܠܢ ܚܕ ܟܦܐ، ܘplease ܐܚܘܢܘ̈ܬܐ ܚܬܘ̈ܬܐ ܡܝܩܪ̈ܐ ܟܠ ܚܕ ܫܩܠ ܫܘܦܐ ܕܝܗ. Ladies and gentlemen, I would like to ask everybody to be seated. And thank you for the amazing entry, beautiful entry. We have speeches, and then we'll continue our beautiful night. Thank you.